ปีรอมาแต่เทวีว่าพระตาปีสมาเขาเดี๋ยวเนาะพระตาเรียบาเลยสุยงาคุกอลาพระตาเวนาตินยาเซเรนาไซแกนปีรอมาจันนี่แหละดีมังสนาดีมังสนาจ้ะดีมังข่าวโบราณดีมังกามันติมันติกาละเออแต่เทวีว่าจ้ะแต่ทาอีว่าแต่ทาอีว่าจ้ะแต่ทาสว่าเน้นบอกโทษนะเนาะอีว่าสว่าซาลีตถาเอวะโอปาลีโลคัตติเนสุยตถะริวะဖြစ်ပါတယ်အဲ့ဖတ်တာပစ္စမအဓိမောက္ခနာမသမိမနတိဆိုရင်ဖတ်တာ105လုံးရဲ့နောက်ကအဓိမောက္ခရဲ့မသိကာရဖတ်တာတကရာဒီခုနှစ်လုံးစလုံးပါတယ်ဘယ်နှလုံးစလုံးပါလဲခုနှစ်လုံးစလုံးပြီးရင်တိကေတုတီနိတိတ်မှာဘယ်နှလုံးလဲ3လုံးတိတ်3လုံးဆိုပါဘာလဲတာဝိတကတာဝိစာရာပြီးအဒုက္ခမတုခตุกุปิกาอากตาธรรมตุกุปิกาอากตาธรรมตัตตันตระทีสะตัตตันตระสะဟုတ်တယ်เนาะตัตตันตระตัตตันตระဆိုတာตัตตอันตระဆိုอาจารย์တို့ပေါ့อาจารย์ဆိုမန္တရာတို့မန္တရာတို့တွေကခုနှစ်ပါးလို့ပြောတာဟုတ်တယ်เนาะตัตตันตระဆိုอาจารย์ဖြစ်တဲ့เนาะตัตตခုနှစ်ပါးခုနှစ်ပါးဆိုပါလို့ဆိုစိတ်တာဓမ္မရဲ့စိတ်စိတ်6ပုံရဲ့စိတ်အပေါ်ကလေ3 4မှာဟုတ်ွားတာเนาะดွေสะมณีนายุทธาตะเสร็จแท้ดွေสะมณีนายุทธายุทธาสาชินนาดွေสะมโนฑัณฑ์นี่มณีนาสาบาแลมโนฑัณฑ์นี่ชินเนเอกัญชินามโนฑัณฑ์เนเอกัญชินเนดွေสะ2ปากုံโตวิตกะวิสารณาสาตาวิตกะธรรมตะโบตาวิสารณาธรรมตะโบมโนฑัณฑ์เนเอกัญชินเนตาวิตกะตาวิตกะธรรมตะโบตาวิสารณาธรรมโนอะราโอดွေสะมณีนายุทธาအဲ့တော့ဒွေစမနေနာယုတ်တာဝိတက်ကဥစ္စာတာအတဆက်တဲ့ဒွေစမနေနာယုတ်တာဝိတက်ကဥစ္စာအတဆက်တဲ့ပြီးတော့မှဥပိ္ပခာကာယစာတိဥပိ္ပခာသာကတာဓမ္မဒါပိဋိထုတ်တရားပေါ့နော်အဲ့ပိဋိထုတ်တရားဟောသွားတာဒွေအနောက်ဆုံးအောက်ဆုံးဆောင်ကပိဋိထုတ်တယ်ဝိတက်ကဝိတက်တာဝိတက်ကဓမ္မသာဝိစာဓမ္မဥပိ္ပခာဓမ္မနော်အဲ့ဒါပိဋိထုတ်ကဘယ်နှပုတ်လဲ3ပုတ်စာရွက်ထဲမှာစာမျက်နှာ30စာမျက်နှာလည်း30 30ဇရာလေးကိုလည်းကြည့်ဇရာလေးနော်ဇရာလေးအကြီးဆောင်ဘုတ်ကဝေစာဝေယစိတ်ရှိစက်ကိုဖြစ်ဖြစ်မဲ့သုံးဘုတ်တပညာနာဟောတိတ်တိတ်ဟုတ်တယ်ပိစာယစိတ်တစိတ်ဟောပုံနဲ့မနောဓာတ်မနောဝိညာဏဓာတ်တစ်ပါးရရဲ့ဟောပုံတည်းအမှဟုတ်ပြီနော်တကယ်တကယ်မနောဓာတ်နဲ့ဧကန်ရှင်သောပေါ့နော်ဓာတ်တစ်ပါးနဲ့ဧကန်ရှင်ကိုမှန်တယ်နော်ဧကန်ရှင်နာတကယ်တကယ်အပေါ်ကလည်းတတဝိညာဏနဲ့ဧကန်ရှင်နာစာရပါလေဓာတ်တစ်ပါးနဲ့ဧကန်ရှင်နဲ့ဟောပုံအဲ့လိုပြောလဲရတယ်နော်နောက်တစ်ခုကနမဥကြဘယ်လိုပြောမလဲဆိုဥပိ္ပခဝေနာဆိုင်ရာဟောပုံများလို့ပြောလို့ရတယ်။ဘုမုတ်ပါလေဓမ္မတပါလေ၅ပါးဓမ္မ၅ပါးဆိုဆက်သောခစီမနောနဲ့ဧကန်ရှင်နဲ့ဟောပုံတည်းနော်ဧကန်ရှင်နဲ့ဟောပုံတည်းဝေရပါလေတတဝိညာဏဓာတ်နဲ့ဧကန်ရှင်နဲ့တရားစနော်ဓာတ်တပါနဲ့ဓာတ်တပါနဲ့ဧကန်ရှင်နဲ့ဥကဓမ္မ၅ပါးဆက်သောခစီမနောအဲ့တော့ဥရဆိုဒီအိန္ဒြေမှာတည်တွေ့လားတဲ့ရဲ့အိတွေမှာဒီဥပိ္ပခိတွေတိတ်မှာတာဝိတကတာဝိ sorry အဒုက္ခမတုခရေဥပိ္ပခသာကတာပိဋိတုံမှာဥပိ္ပခသာကတာ၄ပုဒ်အပေါ်မှာစရဓမ္မခုနှစ်ဆိုရင်တတဝိညာဏဓာတ်ဟုတ်တယ်နော်ဖတ်တာခုနှစ်ထဲကတစ်ဆိုတာအဓိမောက္ခဟုတ်ပြီနော်တိတ်သေးတာတစ်ဆိုတာတာဝိတကတာဝိစာရာပိဋိရေကတာဝိတကဓမ္မတာဝိစာရာဓမ္မနော်အပေါ်က22ကတော့ရပြီဝေဝိဖသီပဲခန္ဓာတွေကလည်းဗာအာယနာမနာယနာအိန္ဒြေကမနေန္ဒြေပရိစ္ဆာ3ခုဟုတ်တယ်နော်ပရိစ္ဆာ3ခုဆိုပါရဲ့သင်္ခါရပစ္စယဝိညာဏံသလယနာပစ္စယဖတ်တော့ဖတ်တာပစ္စယဝိရဏဖတ်တာခုနှစ်ဖတ်တာဝေနာပညာစေရနာစိတ်ကံမနတိကာရဟုတ်တယ်နော်မနတိကာရအဓိမောက္ခမပါဘူးမန္တရာတို့ကခုနှစ်ဆိုတာစိတ်တာဓမ္မရဲ့စေသိက်ဟောဘုံ6ပုဒ်ရေဆိုတော့အဲ့ဒါတကယ်စထဏိယနဲ့ဆိုရင်အဲ့ဒီအပေါ်ကဝေဒီပါလေဝေဝီဖားစီအဲ့ဒါအောက်မှာရထားရေနော်အောက်ကအကွက်ကလေးမှာဝေဆိုရင်စထဏိယရဲ့ပါလေဝေဝီဖားစီစာစက်ပြဆိုရင်စထဏိယရဲ့စာရဲ့အနမနိရဲ့အနဘဘလောက်လေအနဘ၄တဲ့တနှစ်နော်မှားလို့
้าลืมหมดตานนี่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 อ้าลืมหมดอ้าลืมสูงแล้วก็กราใส่สีผิดว่าไหมเนาะตานนี่ผู้ว่าสถานียาเอผู้เย่เนาะอ้านมาตรงเย่ผู้เย่บาเลยอ้านมาตรงอ้านมาตรงว่าเอากาลีอาทุกข์มาทุกข์ใจที่กาตาหักดาตะปุ่ยเนาะพอว่าผู้ว่าจะมาเทเลยที่พี่เก่งด้วยจะมาเทสถานะสถานียาเอผู้เนี่ยอ้านมาตรงเนาะอย่าเสียเนี่ยเปลี่ยนด้วยรอมาดิเนาะเดี๋ยวเปลี่ยนจีนในจันทร์นะเสร็จ